လုၵ်ႈတေႁဵတ်းသင် ၼႆႉ ၶီႇသင်ၼႃႇ ႁႃႉ ၶီႇလူတ်ႉ။ မၢင်ၼႆႉ တၢင်းၼၼ်ႉ ၶၢမ်ႇဢၼ်ၼၼ်ႉ။ မႃးၵႂႃႇလဵၼ်ႈၼႂ်းသူၼ်။ မႃး။ မႃး။ ၵႂႃႇမႃးၼႃႈ ၵႂႃႇ။ ဢဝ်တၢင်းၼႆႉ ဢဝ်တၢင်းၼႆႉ ယုၵ်ႉတၢင်းၼႆႉၵႂႃႇ။ ဢိူဝ်ႈ ဢိူဝ်ႈ ပီႈႁူၵ်း ဢမ်ႇတွင်ႈပိုတ်ႇၵေႃႈလႆႈတီႈ မႂ်ႇပွမ်။ ႁႃႉ ဢိူဝ်ႈ ဢဝ်ထိမ်ႈလူင်းၵႂႃႇၵူၵ်းၼႆႉ။ ဢိူဝ်ႈ။ ၵႂႃႇႁိမ်းၼမ်ႉမၼ်း။ ၸၢင်ႈတူၺ်း ဢဝ်တူၺ်းၼမ်ႉမၼ်းၵႂႃႇ။ ဢဝ်ၶႃႈ ၼႆႉ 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 ၵႂႃႇၼႂ်းသူၼ်ယႃႈၼႆႉ ၵႂႃႇၼႂ်းပႃႇယႃႈၼႆႉ ၵႂႃႇၼႂ်းပႃႇယႃႈ ၵႂႃႇလဵၼ်ႈၵေႃႉၵႆႇၼၼ်ႉၼႃႇ။ ဢီႈသင် မီးလႄႈ ၼႆႉ မီးမႅင်းဢႃႈ ၵႂႃႇၼၼ်ႉ ၵႂႃႇႁိမ်းၵႆႇၼၼ်ႉၼႃႇ ဢဝ်မႃးပွၵ်ႈၵႂႃႇတင်း။ မႃး။ ႁႃႉ ပၢႆႉပၢႆႉ ပၢႆႉပၢႆ ပၢႆႉပၢႆႉ မႂ်ႇသုင်ၶႃႈၼႆႉ မႂ်ႇသုင်ၶႃႈ ဝႃႈၸိူင်ႉၼႆ ဝႃႈ မႂ်ႇသုင်ၶႃႈ ၸိုဝ်ႈလုၵ်ႈဝႃႈ ၽူၺ်းလၢဝ်ၶႃႈ ယူႇမိူင်းပၢႆးၶႃႈ ယူႇမိူင်းပၢႆးၶႃႈ မႃးလႄႇမိူင်းပၢႆးၼမ်ၼမ်ၶႃႈၼႃႈ ပီႈၼွင်ႉၶဝ်။ မႃးလႄႇမိူင်းပၢႆးၼမ်ၼမ်ၶႃႈ ၼွင်ႉၶႃႈ။ ဢူဝ်ႇၶေႇ။ ဢိူဝ်ႈ။